हाँ देखी जाइए अच्छा मैं भुवनेश्वर अच्छे ना निम्बपड़ा अच्छे मैं छाड़ू में मारी बजी तुमको गुणवाखू जाना अच्छा भुवनेश्वर जो जगह है मोर बड़ मना निमापड़ा से जगह तुम ना से जगह नहीं सारे से जगह मो ना कर बस जाओ पार्टी करनी हाँ ये गंगा ये बड़े मतलब किसी नहीं जाओ धीरे धीरे जमा जानी सियाना ना बड़ा फसा झाड़ू तो बंश नुआ माना धुआ मांगना मुझे कही शुण मुझे कही गुआ सी मोर पड़े गोपाल साइले बाहर सी कौन मत बड़ पास से कौन हाथ लगे जालिया देख ना साइले साइले मारलानी साइले मारलानी सी टुलू तक मारलानी हाड़ी हाड़ी देवी कौन पानी हाड़ी देवी गुण बाबू हाड़ी गुनी सुंगाऊ मोर बामन बाहर मोर अधु दियाला आम सीटी आम देश बहु आम कौन छुआ क्या एमती ना ना यार बामन मतर कान बोलिला नाई सुनता ना सुना तू थरे दिथर ये मामू भले बो मैंने गले तर माई चिंता बसला मामू मरीगले चिंता पुरे मो माई से खर्च जदि ओहिरे ना मारे आयतरा मो माई टाटा गदु देखियो टाटा गदु जे जुगु ए सबला जे सीडी गले ए टाटा कांधी ने से ए टाटा गदु देखियो न जे सीडी गलनी तू खाली आरे खाली डाउन से टाटा वाला तो देखु तो आ मु खेल जे तमे देखिला नी टाटा कहू हाँ हाथ टाटा हम जाऊँ मु ऊपर आसबारी कौन आज रात सीट रही मु रही भणजा सरुर भणजार ये कर पड़े कौन कहला हेलो हेलो हाँ देखुना देखुना तुम देख कथा देखू हाँ हाँ भल ही करू सी अरे एमती हाथ साइज हाथ हल्ला हाँ दी चापड़ा सी खाइब दी चापड़ा गुना खाइबा सी बसे
ମାୟୁ ମୋ ହାତ ନଗ ମୋ ଆଗରେ ହାତ ନଗ ହିରୋଇନ ଦେଲୁ ଦେ କଣ ଦେଲେ କିଣିଦେବେ କହିଛି କିଣିଦେବେ କହିଛି ତ କହୁନି ଦେବେ କି କଣ ଆରେ ମୁଁ ଯାଇ ଭାଇ ତମେ ଇଏ କରୁନି ତ ମୁଣ୍ଡ ଇଏ ଏବେ କିଣିକି ଦେଇଦେବେ ଆମକୁ ତ କହିଦେ କହିଦେ ଛୁଆଙ୍କୁ ଦେଇଦେବେ ଗୋଟେ ଗାଡି କଣ କହୁଛ କହିକି ଯା ଦେଇଦେବେ ଛୁଆକୁ ଗୋଟେ ଗାଡି ଦେବେ କହୁନୁ ମୁଁ ଉପରକୁ ଆସି ମୁଁ ପଳେଇ ଆସି ମୁଁ ଉପରକୁ ଆସିପାରି ଅଜା ଯାଉଛି ମୁଁ ଉପରକୁ ଆସି ଘରେ ପଳେଇ ଆସିବୁ ଭୁବନେଶ୍ୱରରୁ ହଁ ମୁଁ ଯିବୁ ତମେ ଆସିଲେ ମତେ ନେଇଗଲ ମୁଁ ଆଉ ମୋ ଦିଅ ଦେଖାଯାଉନି ସେଠି ଅସୁବିଧା ହେଲେ ପରା ହଁ ମୁଁ ମୋଡ଼ା ଖାଇବ ତମେ ମତେ ନେଇଯାଅ ଆମେ ଆରାମ ଯାଉଛି ମୁଁ ଯାଉଛି ଆସେ ପଳେଇ ଆସି ଗୋଟେ ଗେଲ କରିଦଉନି ଦେଖନ୍ତି ହ୍ୟାଲୋ ହଁ ଶୁଣୁଛି ସେ ପଞ୍ଚାୟତ ପାଖରେ ଶୋଉଛି ମୁଁ ଶୁଣୁଛି ଆଜ୍ଞା ପଞ୍ଚାୟତ ପାଖରେ ଶୋଉଛି ତାକୁ କାହିଁ ନେବାକୁ ହଁ ସେ ଖାଇବାକୁ ମୁଁ ଦଉନି ଇଏ ସେ ମାଇନା ଦଉନି ତୁ ହାରି କରି ତୁ ମୁଁ ଏତେ ଦୁଃଖ ପଡ଼ି ଏତେ ଇଏ କରି ଦୁଃଖ କରି ମୁଁ କଣ କାନ୍ଦିବ ତୁ କଣ ବାରିଖା କହିନୁ ତୁ କଣ ମୋ ସ୍ୱାମୀ କଣ ବାରିଖା ଶଙ୍କୁନେ ଗୋଡ ଛୁଟି ପଡ଼ିଲାନି ତା ଗୋଡ ବେମାର ହବନି ହାରି କରି ସ୍ୱାମୀ ଠାକୁର ତୁ କଣ ମୋ ସ୍ୱାମୀ କହୁଥା ମାରୁଛ ହଁ ହ୍ୟାଲୋ ଇଏ କଣ ମୁଁ ଶୁଣୁଛି ଆଉ ମୁଁ ତ ଏଇଠି ଆଉ ମୋ ସ୍ୱାମୀ କଣ ଏମିତି କରୁଛୁ ଆଉ ସୋଦା ନାଇଁ ସୋଦା କଣ ଶୋଧୁଛୁ ସେ ଆଠ ପୁଅ ସରୁ ପୁଅ ଅଛି ଆଉ ଇଏ କଣ ରାମ କୋଉଠି କଣ ଆଣି କୋଉଠି କଣ ତୁ କଣ ଏମିତିଆ ଭାଷା କହୁଛୁ ସେ ପିଲା ଆସିକିରି କଣ କହୁଛି ହଁ ଭୁବନେଶ୍ୱର ମୁଁ ଜାଣିଛି ଭୁବନେଶ୍ୱର ମୁଁ ଜାଣିଛି ଭୁବନେଶ୍ୱର ମୁଁ ଜାଣିନା ଭୁବନେଶ୍ୱର ମୁଁ ଦେଖିନି ଆଉ କେତେ ମାରିଦେବି ମୋ ଭାଷା ତୁ ମାରିବୁ ଆସୁନି ମୋ କାମ ସାର